ବାବୁ, ମା ହାତୀ ବି କାରବାର କରିଦଉଥିଲେ ବଲ। କରବ। ପିଇ ନି ଜାନଲେ ନି ପିଇ ବାବୁ। ହଏ, ଚାହା ପିଇଲା ଲୋକ ଟାଉନିଆ ଲୋକର ଦରକାର। ହେଁ? ବାବୁରେ, ତ ସଖା, କବି ଶାସ୍ତ୍ର ପ୍ରମାଣ ଦେଲେ କାଁ ବୋଲି ଜାଣିଛ କେଁ? ଗୁଟେ ମନ ଚୈତନ୍ୟର କଥା କାଁ ବୋଲି ପ୍ରମାଣ ଦେଲେ? ହେଁ? ବାବୁରେ, ଏ ଆରୁ କେତେ ଅହଙ୍କାର ହେବୁ ରେ, ରହ ସବୁ ପାଏବୁ। କିଏ କାହାକେ କହୁଛେ? ଏ ବାବୁ। ମନ କହୁଛେ ଚୈତନକେ। ଇ ଚୈତନ୍ୟ ମହାପ୍ରଭୁ କହୁଛନ୍ ଯେ ଆର୍ କେତେ ଅହଙ୍କାର ହେବୁ? ଇ ମଣିଷ ଜାତିରେ ତତେ କେତେ ଅହଙ୍କାର ହେଲା ଯା ଅଟବା? ଆରେ ମଣିଷ ଜାତିରେ ଅହଙ୍କାର ନି ହୋ। ତୋର କାମକେ ନେଇକରି ତୁଇ ଅହଙ୍କାର ହଜେ ଉନ୍ନତି କରବୁ। ହେ ଚଲୁଛେ, ଆର୍ ହେତାର ଗୁଡ଼ତି ଘିଚିବାର ପ୍ଲାନ ଯଦି କଲୁ ବେଲେ, ପୁଅ ତୁଇ ମରବୁ। ଯେ ପାଞ୍ଚେ ପର ମନ୍ଦ, ତା ମନ୍ଦ ପାଞ୍ଚନ୍ତି ଗୋବିନ୍ଦ। ଯେ ଥାଏ ପର ନଟ ଖୁଟେ, ତାକୁ ଗୋବିନ୍ଦ ମାରନ୍ତି କପଟେ ବାଲା। ତୁଇ ବି ମରବୁ ପୁଅ, ହେ ଚାହାର ଲାଗି ତୁଇ ନ ମରବୁ। ଇମାନେ ଚାହା ପୁଛା ମୁଇଁ ବି ଘିଚି ଦେମି ବୋଲବାରଟା। ଜି ପୁଡ଼ିକି ନି ମରୁ। ବାବୁରେ, ତ ସଖା, ତେଣୁକରି କବି ଚୈତନ୍ୟ ମହାପ୍ରଭୁ ଏକ ପଦ ଲେଖିଲେ। କାଁ ବୋଲି ଲେଖିଲେ? ୟାରୁ କେତେ ଅହଙ୍କାର ହେବୁ ରେ, ରହ ସବୁ ପାଏବୁ। କେନ୍ତା ପଦରେ କଥାଟେ ଦେମା? ଧୀରେ ଧୀରେ ଯିମା। ଆରେ ଭାଇକେ ଯଦି ଭାଇ ନାଇଁ ଚିହ୍ନିଲା ରେ, ଆରେ ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା। ଭାଇକେ ଯଦି ଭାଇ ନାଇଁ ଚିହ୍ନୁଛେ, ବାବୁରେ, ଖଟେ ବସି ଥାଇ ତ ହେତାବୁ, ଖଟେ ବସି ଥାଇ ତ ହେତାବୁ ରେ, ରହ ସବୁ ପାଏବୁ। ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ ରେ, ରହ ସବୁ ପାଏବୁ। ର, ର, ର। ଇ ଯେନ୍ ପାଖେ ପ୍ରୋଗ୍ରାମ କରୁଥିଲା ଗାଁ ଗାଁକେ ଏଟା। ଗେଡ୍ଡି, ମୋର୍ ଦଦା ଦେଖ ତ ହେନେ କେନ୍ତା ହେଇଯାଉଥିଲା। ଏଇନା ଅହଙ୍କାର ହଉଛେ। ର ସବୁ ପାଏବୁ, ଆଗର୍ ଯେନ୍ ଚାରଟା ନି ଝଡ଼ିଛେ, ସବୁ ଝଡ଼ବା ସକାଳ ପାଖେ। ବାବୁରେ, ସଖା। ଜୁଡ଼େ ଝଡ଼ାଲାନ। ନାଇଁ କି? ଭାଇକେ ଯଦି ଭାଇ ଅହଙ୍କାର ହେବା ବୋଲେ, ରହେବା ବୁଝଛୁ କେଁ? ଆର୍ କେନେ ଶିକାର କେନେ ଚାବି ପାରବୁ? ଏନ୍ତା କରି ଘିଚିଲା ବେଲେ, ଲୁକେ ଏନ୍ତା ଘିଚିଲା ବେଲେ, ବାବୁରେ। ଆରେ ଭାଇକେ ଯଦି ଭାଇ ନାଇଁ ଚିହ୍ନିଲା, ଆରେ ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା। ଖଟେ ବସି ଥାଇ ତ ହେତାବୁ, ଖଟେ ବସି ଥାଇ ତ ହେତାବୁ ରେ, ରହ ସବୁ ପାଏବୁ। ଏ ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ ରେ, ରହ ରେ ରହ ସବୁ ପାଏବୁ। ଡାକମା ଆଜ୍ଞା, ଡାକମା, ହରବର ନି, ହଟା ଅଛେ ତାହେଲେ ବହୁତ। ବାବୁରେ, ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ ରେ, ରହ ସବୁ ପାଏବୁ। ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ ରେ, ରହ ସବୁ ପାଏବୁ। ଭାଇକେ ଯଦି ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା। ଭାଇକେ ଯଦି ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା ରେ, ଭାଇ ନାଇଁ ଚିହ୍ନିଲା। ଏ ଖଟେ ବସି ଥାଇ ତ ହେତାବୁ, ଖଟେ ବସି ଥାଇ ତ ହେତାବୁ ରେ, ରହ ସବୁ ପାଏବୁ। ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ ରେ, ରହ ସବୁ ପାଏବୁ। ବାବୁରେ, କେନ୍ତା ଅହଙ୍କାର ଗର୍ବ କଲା ବୋଲିକରି ସେ ମଲା ଜାଣିଛ? କିଏ? ଏଁ? ବାବୁରେ, କିଏ ମରିଥିଲା? ବାବୁରେ, ତ ଛନ୍ଦ କପଟ ଅହଙ୍କାର ଯାହାର ଦିହେଁ ଥିସି, ଯେ ଟିଙ୍ଗାଲି ବୁଦ୍ଧି ଧରସି, ଅଳ୍ପ ଆୟୁଷ ହେଇକିରି ମରସି। ଆରେ ସୁଭଦ୍ରାର ପିଲା ତାର ନାମ ଅଭିମନ୍ୟୁ। ଆରେ କଲା ଗର୍ବ ଅହଙ୍କାରରେ ବାବୁ, କଲା ଗର୍ବ ଅହଙ୍କାର। ସୁଭଦ୍ରାର ପୁଅ। ଅଭିମନ୍ୟୁ। ଆର୍ କିଛି ନି ଜାନି ସେ ବିହୁ ଭେଦି ଗଲା। ଆରେ ଅଧା ବାଟେ ନା ରଖାରରେ ବାବୁ, ଅଧା ବାଟେ ନା ରଖାର। ସୁଭଦ୍ରାର ପିଲା ଅଭିମନ୍ୟୁ। ହଁ। ଟିଙ୍ଗାଲି ବୁଦ୍ଧି ହେଇକିରି ମୁଇଁ ଚକ୍ର ବିହୁ ଭିତରକେ ପଶିଯିମି ବଏଲା। ଗଲା ସୁରେ ଆର୍ ଫିରଲା କେଁ? ହଁ, ଗଲା ସୁରେ ଚଟେଇ ଦେଲେ। ଓ, ହେତିର୍ ଗୁନୁ ସେ ହରିର ମେଦାନ କରବୁ। ବାଡ଼ିଟେ ପହଲା କାଟବୁ, କେତେ ପାଏନ୍ ଅଛେ ଏ ନାପବୁ, ତାର ପଛେ ଗାଧି ଯିବୁ। ନେଲେ ଇଟା ପାଏନ୍ କମ୍ ଅଛେ ବଲବୁ ବା। ଗଲା ସୁରେ ପିଜି ହେଇଦେଲେ ନି, ସମି ଯାଉ ଭିତରକେ। ବାବୁରେ, ତ ସଖା, କାଣା ହେଇଛେ ଜାଣିଛ? ତାର୍ ସାଙ୍ଗେ କିଏ କିଏ ସାଙ୍ଗ ହେଇଥିଲେ? କିଏ? ଦୁର୍ଯ୍ୟୋଧନ ସାଙ୍ଗେ। ଆଚ୍ଛା, ଆଚ୍ଛା। ମହାରଥୀ କର୍ଣ୍ଣ। ଆରେ ଯେତେ ଭୀଷ୍ମ ଦ୍ରୋଣ, ଯେତେ ଭୀଷ୍ମ ଦ୍ରୋଣ, ଯେତେ ଭୀଷ୍ମ ଦ୍ରୋଣ। ଆଚ୍ଛା। ମହାରଥୀ କର୍ଣ୍ଣ, ଭୀଷ୍ମ ଦ୍ରୋଣ, ସବେ ସାଙ୍ଗ ହେଲେ ବଲି କରି। ଆଚ୍ଛା। କାର୍ ସାଙ୍ଗେ ମଲେ? କାର୍ ସାଙ୍ଗେ? ହେ ଦୁର୍ଯ୍ୟୋଧନ ସାଙ୍ଗେ ସାଙ୍ଗ ହେଲେ ବଲି କରି। ସାଙ୍ଗ ହେଲେ ବଲି ମଲେ ସବୁ, ସାଙ୍ଗ ହେଲେ ବଲି ମଲେ ସବୁ ରେ ରହ ସବୁ ପାଏବୁ। ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ ରେ ରହ, ରେ ରହ ସବୁ ପାଏବୁ। ବାବୁରେ, ଦେବେନ୍, ଆର୍ ଗୁଟେ କଥା କାଣା ହେଇଛେ ଜାଣିଛୁ କେଁ? ଆରେ ରଜା ଭିତରେ ଥିଲା ମହାରାଜାଟେ ରେ, ଆରେ ମହାମାନୀ ଦୁର୍ଯ୍ୟୋଧନ ରେ, ବାବୁ, ମହାମାନୀ ଦୁର୍ଯ୍ୟୋଧନ। ସବେ ମାନୁଥିଲେ ତାହାକେ। ରଜା ଭିତରେ ରଜାଟେ ଥିଲା ସେ। ବେଶ, ବେଶ। ବାବୁରେ, ହଁ, ହଁ। ତ ସଖା, ହେ ରଜା ତାର ଗରବ କେନ୍ତା ହେଲା ଜାଣିଛୁ? କେନ୍ତା ହେଲା? ତାର ଜଙ୍ଘେ ଜୀବନ ଯାଇଥିଲା। ଜଙ୍ଘେ? ହଁ, ହଁ। କେନ୍ତା କରି? କେନ୍ତା କରି? ହଁ। ବାବୁରେ, ହେଡ଼କି ରଜାଟେ, ଏଡ଼କି ରାଜ୍ୟକେ ସମ୍ଭାଲି ପାରେ, ଗୁଟେ ମେମ୍ବରଟେ, ଗୁଟେ ଗାଁକେ ସମ୍ଭାଲି ନି ପାରୁଛେ, କାଲକେ ସରପଞ୍ଚ କମା ଯାସେ ପଞ୍ଚାୟତକେ ସମ୍ଭାଲି ପାରବା? ପଞ୍ଚାୟତକେ ନା ଆର୍ ସମ୍ଭଲାଉଛେ। ଏଁ? ହେ ବିଚରା ଲଢ଼େ। ବାବୁରେ, ତ ହେନ୍ତା କଥା, ଗୁଟେ ଗାଁର ସରପଞ୍ଚଟେ ଯଦି ଗାଁକେ ସମ୍ଭାଲି ନି ପାରୁଛେ, ଗୁଟେ ପଞ୍ଚାୟତର ସରପଞ୍ଚଟେ ପଞ୍ଚାୟତକେ ସମ୍ଭାଲି ନି ପାରୁଛେ ବୋଲେ ଆରୁ ସରପଞ୍ଚ ସମ୍ଭାଲି ପାରବା ପଞ୍ଚାୟତଟାକେ? ବାବୁରେ, ସଖା, ଆରେ ରସିକ ଶେଖର ନନ୍ଦର କୁମାର, ଆରେ ଇ ନାଟର ଗୋବର୍ଦ୍ଧନ ରେ ବାବୁ, ଇ ନାଟର ଗୋବର୍ଦ୍ଧନ। ଆଚ୍ଛା। ତାର ପଦେ ଶରଣ କରୁଛେ ବିପିନ, ତାର ପଦେ ଶରଣ କରୁଛେ ବିପିନ, କରୁଛେ ବିପିନ, କରୁଛେ ବିପିନ। ବାବୁରେ, ମତେ ଅହଙ୍କାର ନାଇଁ ଦେବୁ, ମତେ ଅହଙ୍କାର ନାଇଁ ଦେବୁ ରେ ରହ ସବୁ ପାଏବୁ। ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ ରେ ରହ, ରେ ରହ ସବୁ ପାଏବୁ। ଆରେ ଯମ ଭଗ୍ନୀ କୂଳେ ବିଜେ ମୋହନ। ଆରେ ବଂଶୀ ଧରି ବସି କଦମ୍ବ ଡାଳେ, ଆହା ବଂଶୀ ଧରି ବସି କଦମ୍ବ ଡାଳେ। ଆରେ ଗୋପୀଙ୍କୁ ଦେଖିଲେ ଯମୁନା କୂଳେ ଯେ ନିବସ୍ତ୍ରେ କରନ୍ତି ସ୍ନାନ। ରାଧା ରୂପ ଦେଖି କାମେ ହୋଇ ଦୁଃଖୀ ନାରାୟଣ, ନାରାୟଣ ହେ। ଆଜି ଦୂତୀକୁ କଲେ ସ୍ମରଣ ଦୀନବନ୍ଧୁ ହେ। ସୁନୀଲ। ବାବୁରେ, ଆମର ସେ ସୁନୀଲ ଶିଶୁପୁତ୍ର, ସେ ମୋର ଭାଇକୁ ରାଧାକୃଷ୍ଣ କଣ୍ଠେ ପରମାୟୁ ଦେଇଥାନ୍ତୁ ଆନନ୍ଦ ହେବାର। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଥାଉ ଆନନ୍ଦ ହେବାର। ସେହି ମା ସୁରେଶ୍ୱରୀ, ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ହେବାର। ତାଙ୍କର ସର୍ବମଙ୍ଗଳ କରନ୍ତୁ ଭଗବାନ ଆନନ୍ଦ ହେବାର। ଆଉ ଏକବାର। ତ ବାବୁ, ତ ଆଜି ଯମୁନା କୂଳେ କଦମ୍ବ ମୂଳରେ ମୋର ମାଇକେ ଦେଖିଲେ ବୋଇଲେ ମୋର ମନଟା ଠିକ ନାଇଁ ନ। ତାହେଲେ ମୋର ମାଇକେ କେନ୍ତା କରି ପାଇପାରମି, ସେଇ ଉପାୟ ଟିକେ ମତେ ବତ। କେନ୍ତା କଲେ ବୋଲଛ? ହୟ, ହୟ। କେନ୍ତା କଲେ? ବାବୁ, ହଁ। ଆମେ ଟିକେ ସେତାକୁ ଟିକେ ଡାକମା ବୋଲଛେ।